རྡོ་རྗེ་འཆང་ཆེན་ཏེ་ལོ་ནཱ་རོ་དང་། མར་པ་མི་ལ་སྒམ་པོ་ཏ་ཙ་པ། སྣ་ཕུ་པ་དང་དཔལ་ལྡན་འབྲུག་པ་སོགས། བཀའ་བརྒྱུད་བླ་མ་རྣམས་ལ་ཕྱག་བགྱིའོ། ལགས་སོ་ལགས། ང་བཅས་ད་ལྷོ་འབྲུག་ཆོས་འབྱུང་བློ་གསར་རྣ་བའི་རྒྱན་ཟེར་མི་འདི་ཞུ་བའི་སྐབས་སུ་བབས་ཏེ་ཡོད། ད་དེ་གི་ནང་ལས་སངས་རྒྱས་བཅོམ་ལྡན་འདས་འཛམ་བུ་གླིང་འདི་ནང་ལུ་བྱོན་པའི་ཤུལ་ལུ་ད་རིམ་པ་བཞིན་དུ་ད་མཛད་པ་12ཀྱི་ཚུལ་བསྟན། སངས་རྒྱས་བཅོམ་ལྡན་འདས་ཀྱི་ཆོས་དེ་ཡར་ལས་མར་བདག་འཛིན་འབད་མི་གི་ད་པཎྜི་ཏ་འདི་ཚུ་ག་དེ་སྦེ་བྱོན་ཡི་ག་ད་དེ་གི་སྐོར་ལས་ལོ་རྒྱུས་དུམ་གྲ་ཅིག་ཞུ་ཚར་ཡི། ད་ཆོས་ཟེརཝ་ད་ལུ་ཐེག་དམན་གྱི་ཆོས་དང་ཐེག་ཆེན་གྱི་ཆོས། ཐེག་ཆེན་གྱི་ཆོས་འདི་ལུ་ཡང་རྒྱུ་ཡི་ཆོས་དང་འབྲས་བུའི་ཆོས་ཟེར་ཡོད། ད་འབྲས་བུ་གི་ཆོས་ཀྱི་ནང་ལས་ད་ལྟོ་ང་བཅས་ཀྱི་བཀའ་བབས་གཙོ་བོ་དེ་ད་ཕྱག་རྒྱ་ཆེན་པོ་ཟེར། ད་རྗེ་བཙུན་ཏི་ལི་པ་ལུ་རྗེ་བཙུན་ཏི་ལི་པ་ལུ་ད་བཀའ་བབས་བཞི་ཟེར། ཕྱག་ཆེན་གྱི་བཀའ་བབས། དེ་ལས་ཕ་རྒྱུད་ཀྱི་བཀའ་བབས། མ་རྒྱུད་ཀྱི་བཀའ་བབས། འོད་གསལ་གྱི་བཀའ་བབས་ཟེར་ད་བཀའ་བབས་བཞི་ཟེར་དེ་སྦེ་བཤད་དེ་ཡོད། ད་དེ་གི་ནང་ལས་ཕྱག་རྒྱ་ཆེན་པོ་གི་ད་རྣམ་པ་བཀའ་བཞི་པོ་དེ་རིམ་པ་བཞིན་དུ་ག་དེ་སྦེ་བརྒྱུད་དེ་འོང་ཡི་ག་ད་དེ་ཚུ་གི་བླ་མ་དེ་ཚུ་གི་རྣམ་ཐར་བཤད་ནི་ཨིན་པས། ད་བླ་མ་ཚུ་གི་གྲས་ལས་ད་དང་པོ་དེ་ད་ཏི་ལོ་ཤེས་རབ་བཟང་པོ་ཨིན་པས། ད་ཏི་ལོ་ཤེས་རབ་བཟང་པོ་ཟེར་མི་དེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱི་ཆོས་ཐམས་ཅད་ཀྱི་ནང་ནས་ད་ཆོས་གཙོ་བོ་དེ་གསང་སྔགས་རྡོ་རྗེ་ཐེག་པ་ཆེན་པོ་ཨིན་པས། ད་གསང་སྔགས་རྡོ་རྗེ་ཐེག་པ་ཆེན་པོའི་གི་བསྟན་པའི་བདག་པོ་དེ་གཙོ་བོ་ཏི་ལོ་ཤེས་རབ་བཟང་པོ་ཨིན་ཟེར་མས། ད་ཏི་ལོ་ཤེས་རབ་བཟང་པོ་ཟེར་མི་དེ་ནམ་བྱོན་ག་ཟེར་བ་ཅིན་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་པའི་ལོ་2000དེ་ཅིག་མ་ལངམ་ཅིག་གི་ཧེ་མ་ལུ་རྒྱ་གར་གྱི་ས་ཕྱོགས་ད་ཤར་ཕྱོགས་བྷང་ག་ལ་ཟེར་མི་དེ་གི་ད་བྷང་ག་ལ་གི་གཡུས་ཀྱི་ནགས་ཚལ་ལུ་ཏེ་གྲོང་ཁྱེར་ཛ་གོ་ཟེར་མི་དེ་ནང་ལུ་ཡབ་བྲམ་ཟེ་གསལ་བ་ཟེར་མི་དེ་དང་ཡུམ་བྲམ་ཟེ་གསལ་ལྡན་མ་ཟེར་མི་དེ་གི་སྲས་ལུ་ད་མ་པ་ཁོ་ར་དེ་ངོ་བོ་དེ་ད་འཁོར་ལོའི་མགོན་པོ་ཟེར་སངས་རྒྱས་ཨིན་པས། ཨིན་དེ་འབད་ས་ཅིག་རུང་ང་བཅས་ཀྱི་འགྲོ་བ་འཛམ་བུ་གླིང་འདི་ནང་གི་སེམས་ཅན་དེ་ཚུ་གི་དོན་ལུ་ད་རྗེ་བཙུན་ཏི་ལོ་པ་དེ་ང་བཅས་ཀྱི་འགྲོ་བ་མི་གི་རྣམ་པ་ག་ཨིན་པའི་ཤུལ་ལུ་ད་མིའི་རྫུ་ཞུ་ཞིནམ་ལས་ཏེ་སྐུ་འཁྲུངས། སྐུ་འཁྲུངས་པའི་སྐབས་དེ་ནང་ལུ་ཏེ་ཁོ་གི་མཚན་དེ་བྲམ་ཟེ་གསལ་འོད་ཟེར་དེ་སྦེ་བཏགས་ཅི་ཟེར་ཨིན་པས། རིམ་གྱིས་སྦེ་སྐུ་ཡོན་དེ་ཚུ་གསན་སྦྱོང་གནང་སྦེ་འབད་ཞིནམ་ལས་ད་ཤུལ་མ་ང་བཅས་ཀྱི་འཛམ་བུ་གླིང་འདི་ནང་ལུ་ད་གསང་སྔགས་རྡོ་རྗེ་ཐེག་པའི་གི་ཆོས་ཀྱི་ལམ་སྲོལ་ད་འཛམ་བུ་གླིང་འདི་ནང་ལུ་འདྲེན་མི་གི་ད་དེ་ཚུ་གི་གྲས་ལས་རྒྱ་གར་ནང་གི་གྲུབ་ཐོབ་དེ་ཚུ་གི་གྲས་ལས་ཏེ་ཁོ་འགྲན་ཟླ་ག་གིས་འབད་མ་ཚུགས་པའི་གི་ད་གནམ་མེད་ས་མེད་གཏམ་སྙན་གྲགས་མཚན་སྙན་གྲགས་དེ་ཚུ་གིས་ང་བཅས་ཀྱི་ནམ་མཁའ་གི་ཉིམ་དང་ཟླཝ་བཟུམ་སྦེ་ཞིནམ་ལས་ཏེ་འཛམ་བུ་གླིང་གི་ས་ཆ་ད་འཛམ་བུ་གླིང་ཙམ་ཅིག་མེན་པར་འཇིག་རྟེན་གྱི་ཁམས་ཡོད་ཚད་ཅིག་ནང་ལུ་ཁོ་གི་གཏམ་སྙན་གྲགས་ཀྱིས་ཁྱབ་ཅི་ཟེར། ད་གྲུབ་ཆེན་ཏི་ལོ་པ་དེ་གི་རྣམ་ཐར་བཤད་པའི་སྐབས་དེ་ནང་ལུ་ང་བཅས་ཕྱི་ནང་གསང་གསུམ་གྱི་ད་རྣམ་ཐར་འབད་ཞིནམ་ལས་ཕྱེ་འབད་ཞིནམ་ལས་དེ་སྦེ་བཤད་ནི་ཡོད། ཨིན་རུང་ད་ལྟོ་ང་བཅས་ར་ད་ལོག་ནཱ་ཆོས་འབྱུང་ནང་ལུ་ཡང་ད་བློ་གསར་རྣ་བའི་རྒྱན་ཟེརཝ་ད་ལུ་ང་བཅས་བློ་གསར་པ་དེ་ཚུ་གིས་ཉན་ནི་གི་དོན་ལུ་ད་ཆོས་འབྱུང་མདོར་བསྡུས་འབད་ཞིནམ་ལས་ད་རྣམ་ཐར་དེ་ད་མདོར་བསྡུས་ཅིག་ནང་ལུ་དེ་སྦེ་གསུངས་ཏེ་བཞག་བཞགཔ་ཨིན་པས། དེ་འབད་ནི་དེ་གིས་ད་ཕྱི་ནང་གསང་གསུམ་གྱི་རྣམ་ཐར་གྱི་ལོ་རྒྱུས་དེ་ཚུ་ད་གཞན་ཆོས་འབྱུང་རྒྱས་རྒྱས་ཚུ་ནང་ལས་ཧ་གོ་ནི་སྦེ་བཞག། ད་དེ་ལས་གྲུབ་ཆེན་ཏི་ལོ་པ་དེ་འཛམ་བུ་གླིང་འདི་ནང་ལུ་སྐུ་འཁྲུངས་སྦེ་འབད་ཞིནམ་ལས་ད་ཁོ་གིས་དང་པོ་ང་བཅས་ར་གི་ད་སྤྱིར་བཏང་གི་མི་དེ་ཚུ་དང་བསྟུན་སྦེ་འབད་ཞིནམ་ལས་ཏེ་བཀའ་བབས་བཞི་གི་བླ་མ་ད་ཁ་ཙ་ཁ་ཉིནམ་ཡར་ལྟག་ལས་ཞུ་དོ་བཟུམ་འབད་ཞིནམ་ལས་ད་བླ་མ་སོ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 ་དེ་ཚུ་ལུ་བསྟེན། དེ་ཚུ་ལས་ཆོས་མ་འདྲཝ་མ་འདྲཝ་དེ་ཚུ་ག་ར་ཁོ་གིས་གསན་སྦེ་འབད་ཞིནམ་ལས་ཏེ་མར་ལས་ཡོན་ཏན་དེ་ཚུ་སྦྱངས་པའི་གི་ཚུལ་བསྟན་ཏེ་གནང་ཡི་ཟེར། ཤུལ་མ་དེ་ལས་ཁོ་གིས་ཡོན་ཏན་དེ་ཚུ་ཁོང་ལུ་ཚུད་སོངམ་ད་ལུ་ད་བརྟུལ་ཞུགས་ཀྱི་སྤྱོད་པ་ཟེར་མི་དེ་ང་བཅས་ར་རྣལ་འབྱོར་པ་དེ་ཚུ་གི་སྤྱོད་པ་ད་བརྟུལ་ཞུགས་ཀྱི་སྤྱོད་པ་ཟེར་མི་ཅིག་ཨ་ནི་གི་ཐོག་ལས་འབད་ཞིནམ་ལས་བཞུགསཔ་ད་ལུ་དེ་ལས་ད་མཁའ་འགྲོ་མ་བདེ་སྟེར་མ་ཟེར་མི་ཅིག་མཁའ་འགྲོ་མ་ཅིག་གི་མཚན་ཨིན་པས། ཏེ་མཁའ་འགྲོ་མ་དེ་གིས་ལུང་བསྟན་གནང་ཞིནམ་ལས་ཏེ་ནུབ་ཕྱོགས་ཨུ་རྒྱན་གྱི་ཡུལ་ལུ་བྱོན་དགོ་པའི་ལུང་བསྟན་གནང་། དེ་ལས་རྗེ་བཙུན་ཏི་ལོ་པ་དེ་གིས་མཁའ་འགྲོ་མ་གི་ལུང་བསྟན་དང་འཁྲིལ་ཞིནམ་ལས་ནུབ་ཕྱོགས་ཨུ་རྒྱན་གྱི་ཡུལ་ནང་ལུ་བྱོན། དེ་ནང་ལས་ད་སྙན་བརྒྱུད་རྡོ་རྗེ་རྣལ་འབྱོར་མ་ཟེར་ད་དེ་བཟུམ་སྦེ་གི་མཁའ་འགྲོ་མའི་འདུས་པའི་གི་ཆོས་སྐོར་ལེ་ཤ་ཅིག་ད་དྷརྨ་གཉྫ་ར་ཟེར་ད་ཨུ་རྒྱན་ཆོས་ཀྱི་བང་མཛོད་ཟེར་སླབ་ཨིན་པས། ཞུཝ་ཨིན་པས། ད་ཨ་ནི་དེ་ནང་ལུ་རྒྱ་རིམ་པ་ཟེར་རྒྱ་རིམ་པ་བདུན་གྱིས་བཏབ་སྟེ་ཡོད་པའི་གི་ཆོས། ད་རྒྱ་རིམ་པ་བདུན་གྱིས་བཏབ་ཟེརཝ་ད་ལུ་ད་སྐལ་བ་དང་ལྡན་མི་གི་མི་མ་གཏོགས་གཅིག་པོ་ལུ་སྤྱིར་བཏང་གི་མི་གིས་ད་ཨུ་རྒྱན་མཁའ་འགྲོ་གི་ཡུལ་ནང་ལུ་ལྷོད་ཡང་མི་ཚུགས་པས། ལྷོད་དེ་འབད་ས་ཅིག་རུང་ད་མཁའ་འགྲོ་མ་དེ་ཚུ་གིས་ཆོས་དེ་ཚུ་ག་ར་རྒྱ་རིམ་པ་བདུན་གྱིས་བཏབ་དམ་དམ་སྦེ་ཡོད་ནི་དེ་གིས་ད་ཆོས་དེ་ཞུ་ཡང་མི་ཚུགས་དོ་ཨིན་པས། ཨིན་རུང་གྲུབ་ཆེན་ཏི་ལོ་པ་དེ་ཁོ་སངས་རྒྱས་ངོ་མ་འབད་ནི་དེ་གིས་ད་ཁོ་ཁོ་རའི་གི་རྫུ་འཕྲུལ་གྱིས་སྦེ་མཁའ་འགྲོ་མ་དེ་གི་ལུང་བསྟན་དང་འཁྲིལ་ཞིནམ་ལས་ཁོ་རའི་རྫུ་འཕྲུལ་གྱིས་ནུབ་ཕྱོགས་ཨུ་རྒྱན་གྱི་ཡུལ་ནང་ལུ་བྱོན། ད་དེ་ཚུ་ནང་ལུ་ཨུ་རྒྱན་ཆོས་ཀྱི་བང་མཛོད་ནང་ལུ་འབད་ཞིནམ་ལས་ད་སྙན་བརྒྱུད་ནོར་བུ་སྐོར་གསུམ་ཟེར་མི་ཅིག་ཡོད། ཨ་ནི་གི་སྙན་བརྒྱུད་ནོར་བུ་སྐོར་གསུམ་གྱི་རྒྱུད་དེ་ཚུ་ག་ར་ཁོ་གིས་ཚུར་ང་བཅས་ར་གི་འཛམ་བུ་གླིང་འདི་ནང་ལུ་ཚུར་ཞུ་སྟེ་བསྣམས་བྱོན་ཡི་ཟེར། ཁོ་ཨུ་རྒྱན་གྱི་གཡུས་ཁ་ལས་འབད་ཞིནམ་ལས་ལོག་འཛམ་བུ་གླིང་འདི་ནང་ལུ་བྱོན་པའི་སྐབས་དེ་ནང་ལུ་མར་རྒྱ་གར་ནང་ལུ་བྱོན་པའི་སྐབས་དེ་ནང་ལུ་ཏེ་ལམ་ཁ་ལས་ད་རུང་ཏེ་ལུས་མེད་མཁའ་འགྲོ་གི་ཆོས་སྡེ་ཟེར་ད་དེ་ཚུ་དེ་གི་ཡན་ལག་སྦེ་བཞེས་སྦེ་འབད་ཞིནམ་ལས་ད་རྒྱ་གར་གྱི་ས་ཕྱོགས་ད་ཤར་ཕྱོགས་བྷང་ག་ལ་ཟེར་མི་དེ་ནང་ལུ་བྱོན་ཡི་ཟེར། ད་ཤུལ་མ་ཤུལ་མ་ར་ཁོ་གིས་གྲུབ་ཆེན་ཏི་ལོ་པ་ཟེརཝ་ད་ལུ་ད་ ཏིལ་བརྡུངས་སྦེ་འབད་ཞིནམ་ལས་བཞུ་བའི་གི་རྣམ་པ་བསྟན་སྦེ་འབད་ཞིནམ་ལས་ཏེ་གྲུབ་པ་ཐོབ། དེ་ལས་ལོག་སྟེ་ར་ཁོ་ཡར་སངས་རྒྱས་ཀྱི་ཞིང་ཁམས་ནང་ལུ་བྱོན་སོ་ཡི་ཟེར་དེ་སྦེ། ད་ཕྱི་ཁ་ལས་ང་བཅས་ར་མི་ཕལ་པ་འདི་ཚུ་གིས་མཇལ་བའི་སྐབས་སུ་གྲུབ་ཆེན་ཏི་ལི་པ་ཟེར་མི་འདི་ཉ་བཟུང་མེ་བཏང་བཞེས་དོ་བཟུམ། ཏིལ་འདི་ཚུ་བརྡུངས་སྦེ་འབད་ཞིནམ་ལས་བཞུ་བའི་གི་ཚུལ་བཟུམ་སྦེ་ཞིནམ་ལས་མཇལཝ་ཨིན་པས། དོན་དུ་ངོ་མ་ནང་ན་འདི་ཁོ་དེ་ནང་ལས་ཏེ་གྲུབ་པ་བརྙེས་ཚར་སྦེ་ཞིནམ་ལས་ཡར་སངས་རྒྱས་ཀྱི་ས་ནང་ལུ་བྱོན་སོ་ཨིན་པས། ད་ཤུལ་མ་ཁོ་ག་དེ་སྦེ་བྱོན་ཡི་ཟེར་བ་ཅིན་ད་རྡོ་རྗེ་འཆང་དང་དངོས་སུ་ཞལ་མཇལ་སྦེ་འབད་ཞིནམ་ལས་ཏེ་རྗེ་བཙུན་ཏི་ལི་པ་ཁོ་རའི་གི་སྐུ་ལུས་འདི་གིས་ར་ཏེ་ཡར་འོག་མིན་གྱི་ཞིང་ཁམས་ནང་ལུ་དངོས་སུ་སྦེ་ཡར་བྱོན་བྱོནམ་ཨིན་ཟེར། དེ་ལས་གྲུབ་ཆེན་ཏི་ལི་པ་གིས་ང་བཅས་ནང་ལུ་ཕྱག་བཞེས་ག་ཅི་བཞག་སྟེ་གནང་ཡི་ཟེར་བ་ཅིན་ད་ཁོ་གིས་བསྐྱེད་རིམ་དང་ང་བཅས་ཀྱི་ཆོས་འདི་ནང་ལུ་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ནང་ལུ་ད་བསྐྱེད་རིམ་དང་རྫོགས་རིམ་ཟེར་བཞག་ནི་ཡོད། ད་བསྐྱེད་རིམ་གྱི་ཆོས་འདི་ཚུ་ག་ར་ཏེ་བསྐྱེད་རིམ་ཡན་ལག་བཞི་དང་ཡན་ལག་དྲུག་ཟེར་བསྐྱེད་རིམ་ཡན་ལག་བཞི་དང་དྲུག་ཟེར་དེ་ནང་ལུ་འདུས། དེ་ལས་རྫོགས་རིམ་གྱི་རིམ་པ་འདི་ཚུ་ག་ར་ད་རིམ་པ་ལྔ་དང་ད་བཞི་སྦེ་ཞིནམ་ལས་ཏེ་དེ་ནང་ལུ་གཅིག་ཁར་འདུས་སྦེ་འབད་ཞིནམ་ལས་རྡོ་རྗེ་འཆང་གི་ཞབས་ས་ལས་ཞུ་མི་གི་ཆོས་འདི་ཚུ་ག་ར་བསྐྱེད་རིམ་ཡན་ལག་བཞི་དང་དྲུག་རྫོགས་རིམ་ཕྱག་རྒྱ་བཞི་དང་རིམ་པ་ལྔ་ཟེར་གསུངས་དོ་བཟུམ་སྦེ་ཞིནམ་ལས་ད་དེ་ཚུ་ག་ར་ཡར་ལས་མར་སྦེ་རྡོ་རྗེ་འཆང་གི་ཞབས་ས་ལས་སྦེ་སྤྱན་དྲངས་ཞིནམ་ལས་ང་བཅས་ར་གི་འཛམ་བུ་གླིང་འདི་ནང་ལུ་བཀའ་བརྒྱུད་ཀྱི་ད་བསྟན་པའི་གི་ཆུ་འགོ་འགོ་དང་པ་ཡར་ལས་མར་སྦེ་ཞིནམ་ལས་འཛམ་བུ་གླིང་འདི་ནང་ལུ་སྤྱན་དྲངས་ཏེ་གནང་དཔ་ཨིན་ཟེར་གསུངསམ་ཨིན་པས། དེ་ལས་ཤུལ་མ་ལུ་ད་གྲུབ་ཆེན་ཏི་ལོ་པ་ཟེར་མི་འདི་གིས་རྫུ་འཕྲུལ་འདི་ཚུ་ག་དེ་སྦེ་སྟོན་ནི་གནང་ཡི་ག་ཟེར་བ་ཅིན་ད་ཁོ་གི་རྫུ་འཕྲུལ་ཟེར་རུང་འདྲ་ད་ཁོ་གི་མཐུ་དང་ནུས་པ་ལུ་བརྟེན་ཞིནམ་ལས་ད་ཁོ་གི་ཡུལ་བང་ག་ལ་ཟེར་མི་འདི་མས། ད་ཨ་ནི་བང་ག་ལ་ཟེར་མི་འདི་ནང་ལུ་གྲོང་ཁྱེར་སྦོམ་སྦེ་ཞིནམ་ལས་ཁག་13་དེ་ཅིག་ཡོད་ཟེར་ཨིན་པས། ད་དེ་ཚུ་ནང་ལུ་མི་གཅིག་ར་ལྷག་མ་མ་ལུས་པར་ཞིནམ་ལས་ཡར་མཁའ་སྤྱོད་དག་པའི་ཞིང་ཁམས་ནང་ལུ་ཚར་གསུམ་བཏང་ད་ཡི་ཟེར་མས། གྲོང་ཁྱེར་འདི་ར་སྟོངམ་བཏོན་ཞིནམ་ལས་དེ་ནང་ལུ་ཡོད་པའི་གི་མི་འདི་ཚུ་ག་ར་ཡར་ཞིང་ཁམས་ནང་ལུ་བཏོན་བཏང་ད་ཡི་ཟེར། ཨ་ནི་བཟུམ་སྦེ་གི་ད་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་གི་མཛད་པ་ལེ་ཤ་སྟོན་ཏེ་གནང་ཡི་ཟེར། ཨ་ནི་གི་གྲུབ་ཆེན་ཏི་ལོ་པ་ཟེར་མི་འདི་གི་ད་རྣམ་ཐར་དང་དེ་ཅིག་ཞུ་ཚརཝ་ཨིན། ད་ཁོ་གི་འགོ་དང་པ་ང་བཅས་ཀྱི་བཀའ་བརྒྱུད་བསྟན་པའི་ཆུ་འགོ་འདི་འགོ་དང་པ་ག་ལས་བྱོན་ཡི་ཟེར་བ་ཅིན་ཨ་ནི་གྲུབ་ཆེན་ཏི་ལོ་པ་ལས་བྱོན་བྱོནམ་ཨིན། ཁོ་གིས་དང་པ་ང་བཅས་ར་གི་འགྲོ་བ་མི་སྤྱིར་བཏང་གི་དབང་དུ་བཏང་སྦེ་ཞིནམ་ལས་མ་ཎི་ལམ་འདི་ཚུ་སྦྱང་། བཀའ་བབས་བཞི་གི་བླ་མ་འདི་ཚུ་ལུ་བསྟེན་ཞིནམ་ལས་བཀའ་བབས་བཞིའི་གདམས་ངག་འདི་ཚུ་ག་ར་ཁོ་གི་ད་ཐུགས་ཀྱི་བང་མཛོད་ནང་ལུ་ད་ཚུར་གསན། དེ་ལས་ཤུལ་མ་ནཱ་ལས་སྦེ་སྐུ་གཟུགས་འདི་མ་སྤངས་པར་ཡར་འོག་མིན་གྱི་ཞིང་ཁམས་ནང་ལུ་བྱོན། ཏེ་ཆོས་སྐུ་རྡོ་རྗེ་འཆང་གི་སྐུ་མདུན་ལས་ཆོས་འདི་ཚུ་གསན་སྦེ་འབད་ཞིནམ་ལས་ཏེ་ལོག་སྟེ་ར་ང་བཅས་ཀྱི་འཛམ་བུ་གླིང་འདི་ནང་ལུ་བྱོན་ཞིནམ་ལས་ཏེ་བཀའ་བརྒྱུད་ཀྱི་ཆུ་འགོ་དང་པ་འདི་ཁོ་གིས་འགོ་བཙུགས་ཏེ་གནང་གནངམ་ཨིན་ཟེར། དེ་ལས་ཁོ་གི་ཤུལ་མ་ལུ་ག་བྱོན་ཡི་ཟེར་བ་ཅིན་ད་པཎ་ཆེན་ནཱ་རོ་ཏ་པ་ཟེར་མི་འདི་ཨིན་པས། ད་པཎ་ཆེན་ནཱ་རོ་ཏ་པ་འདི་ག་དེ་སྦེ་བྱོན་ནུག་ཟེར་བ་ཅིན་སྔོན་མ་གྲུབ་ཆེན་ཏི་ལོ་པ་གིས་ཁོ་གི་སློབ་མ་ཏེ་རྣལ་འབྱོར་བ་ནུས་ལྡན་ལ་སོགས་པ་དང་དེ་ཚུ་ག་ར་རྫུ་འཕྲུལ་གྱིས་བཏུལ་ཞིནམ་ལས་ཏེ་ཁོ་གི་སློབ་མ་གྲུབ་ཐོབ་བརྒྱད་ཟེར་མི་ཅིག་བརྩི་ནི་འདུག། སྔོན་མ་གྲུབ་ཆེན་ཏི་ལོ་པ་དང་གཅིག་ཁར་ལུ་རྫུ་འཕྲུལ་འགྲན། ཤུལ་མ་ཁོང་རྫུ་འཕྲུལ་ཕམ་སྦེ་ཞིནམ་ལས་གྲུབ་ཐོབ་ཏི་ལོ་པ་གི་སློབ་མ་སྦེ་བཞུགས་པའི་གྲུབ་ཐོབ་བརྒྱད། དེ་བཟུམ་སྦེ་རིགས་རུས་པ་དང་བཀའ་སྲོལ་རིག་པ་ལ་སོགས་པ་ད་སློབ་མ་རྒྱ་གར་ནང་ལུ་པཎྜི་ཏ་ལེ་ཤ་ཅིག་ད་རྗེ་བཙུན་ཏི་ལོ་པ་གི་སློབ་མ་པཎྜི་ཏ་ལེ་ཤ་བྱོན་ཡི་ཟེར་མས། ད་དེ་ཚུ་གི་ནང་ལས་ཏེ་ཁོ་རའི་གི་ཐུགས་ལུ་བབས་པའི་གི་སྲས་གཙོ་བོ་དེ་པཎ་ཆེན་ནཱ་རོ་ཏ་པ་ཨིན་ཟེར། ད་པཎ་ཆེན་ནཱ་རོ་ཏ་པ་ཟེར་མི་དེ་ག་ཏེ་ལུ་འཁྲུངས་ཡི་ཟེར་བ་ཅིན་ད་རྒྱ་གར་གྱི་ས་ཆ་ད་ཁ་ཆེ་ཟེར། ཏེ་ཁ་ཆེ་དེ་ད་ནངས་པ་ཀ་ཤི་མིར་ལུ་སླབ་ཨིན་ཟེར་དེ་སྦེ་གསུངས་ས་གོ་ཡི། ད་ནི་ཁ་ཆེ་ཡུལ་གྱི་གྲོང་ཁྱེར་པདྨ་ཟེར་ས་གོ་གི་མིང་འབད་བ་ཅིན་གྲོང་ཁྱེར་པདྨ་ཟེར་མི་དེ་ནང་ལུ་ད་ཁོ་གི་ཡབ་དེ་རྒྱལཔོ་ཨིན་པས། པཎ་ཆེན་ནཱ་རོ་ཏ་པའི་གི་ཡབ་དེ་ཡབ་རྒྱལ་པོ་དགེ་བའི་གོ་ཆ་ཟེར་མི་དེ་དང་ཡུམ་བྲམ་ཟེ་དཔལ་གྱི་བློ་གྲོས་མ་ཟེར་མི་དེ་གི་སྲས་ལུ་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་སྦེ་ཞིནམ་ལས་ད་ལོ་ཞག་ལམ་1842། ད་གནམ་ལོ་ཤིང་བྱི་ལུ་དེ་ལས་པཎ་ཆེན་ནཱ་རོ་ཏ་པ་དེ་སྐུ་འཁྲུངས་ནུག། པཎ་ཆེན་ནཱ་རོ་ཏ་པ་སྐུ་འཁྲུངས་སྦེ་འབད་ཞིནམ་ལས་དེ་ལས་ཁོ་དཔལ་ནཱ་ལེནྡྲ་ལུ་བྱོན། དེ་ནང་ལུ་མཁས་པ་སྦྱངས་སྦེ་སྦེ་ཏེ་ཡུན་མ་རིངམ་ཅིག་ལས་ར་ཁོ་གནམ་མེད་ས་མེད་མཁས་པ། ཏེ་ཕྱི་པ་དང་ནང་པའི་གི་རིག་པའི་གི་གནས་ག་ཅི་ལས་ཁོ་གིས་ཐོགས་པ་མེད་པ་མཁས་པ། ལྷག་པར་དུ་ཁོ་ལུ་ག་ཅི་ཡོད་ཟེར་བ་ཅིན་ཏེ་མི་བརྗེད་པའི་གཟུངས་ཐོབ་སྟེ་མི་བརྗེད་གཟུངས་ཐོབ་རྣལ་འབྱོར་པ་ནཱ་རོ་པཎ་ཆེན་ལ་ཕྱག་འཚལ་ཟེར་བསྟོད་པ་དེ་སྦེ་ཕུལ་དོ་བཟུམ་སྦེ་ཞིནམ་ལས་མི་བརྗེད་པའི་གི་གཟུངས་ཐོབ། ད་མི་བརྗེད་པའི་གཟུངས་ཟེར་བ་ཅིན་ཆོས་ག་ཅི་གསན་མི་དེ་ད་ཚར་གཅིག་གསན་ཚར་ཞིནམ་ལས་ཁོ་ལུ་བརྗེད་པ་ཟེར་མི་དེ་རྩ་ལས་མེད་པའི་གི་ཨ་ནི་མི་བརྗེད་པའི་གི་གཟུངས་ཐོབ་ཐོབཔ་ཨིན་ཟེར། དེ་ལས་པཎ་ཆེན་ནཱ་རོ་ཏ་པ་དེ་དཔལ་ནཱ་ལེནྡྲ་ལུ་བཞུགས་པའི་སྐབས་དེ་ནང་ལུ་ད་དེ་ནང་ལུ་ཕྱི་ཁ་ལས་ཀྱི་ཕྱི་རོལ་མུ་སྟེགས་པ་ལ་སོགས་པ་རྒོལ་བ་ག་དེམ་ཅིག་འོང་སྟེ་འབད་ས་ཅི་རུང་དེ་ཚུ་ག་གིས་ཁོ་ལུ་འབད་མ་ཚུགས་པར་ཞིནམ་ལས་ཁོ་གིས་ཕམ་བཏང་སྦེ་སྦེ་ཨ་ནི་སྐབས་དེ་ནང་ལུ་ཁོ་གི་མཚན་འདི་ད་འཇིགས་མེད་གྲགས་པ་ཟེར། ག་ཅི་ལས་འཇིགས་པ་ཐོགས་པ་དང་འཚེ་བ་དེ་ཚུ་ག་ནི་མེད་ནི་དེ་གིས་ཁོ་ལུ་གི་མཚན་འདི་འཇིགས་མེད་གྲགས་པ་ཟེར། ད་དེ་ཚུ་ནང་ལུ་ང་བཅས་ར་གི་བླ་མ་དེ་ཚུ་གིས་སྙན་ངག་གི་རྒྱན་པའི་སྐབས་སུ་ཕས་ཀྱི་གླང་ཆེན་སྨྱོན་པ་ འདུལ་བ་ལ་འཇིགས་པ་མེད་པའི་སེང་གེའི་སྒྲ་བསྒྲགས་པས་ཟེརཝ་ད་ལུ་དཔེར་ན་ང་བཅས་ཀྱི་གླངམོ་ཆེ་འདི་གཟུགས་ག་དེམ་ཅིག་སྦོམ་འདི་འབད་ས་ཅི་རུང་ད་སེང་གེ་འདི་གིས་སྐད་རྐྱབ་པ་ཙམ་ཅིག་གིས་འབད་ཞིནམ་ལས་གླངམོ་ཆེ་འདི་ཚུ་འདྲོག་བྱེལ་འཐབ་སྟེ་འགྱོ་ཡི་ཟེར། དེ་བཟུམ་སྦེ་པཎ་ཆེན་ནཱ་རོ་ཏ་པ་འདི་ཨ་ནི་སེང་གེ་གི་གཟུགས་སུ་བཀོད་བཀོདཔ་ཨིན་པས། པཎ་ཆེན་ནཱ་རོ་ཏ་པ་འདི་གིས་ད་ཁོ་གི་གསུང་བསྒྲགས་པ་ཙམ་ཅིག་གིས་ཁོ་གི་ཞལ་མཇལ་བ་ཙམ་ཅིག་གིས་མཚན་ཐོས་པ་ཙམ་ཅིག་གིས་དེ་བཞིན་ཕྱི་རོལ་མུ་སྟེགས་པའི་གི་རྒོལ་བ་འདི་ཚུ་ག་ར་རྒྱབ་བཤུད་རྐྱབ་སྟེ་འགྱོཝ་ཨིན་ཟེར། ད་རྒྱ་གར་ནང་གི་པཎྜི་ཏ་འདི་ཚུ་ག་ར་གིས་དེ་ལས་བླ་མ་འབད་ཞིནམ་ལས་ཁོ་གཙུག་གི་རྒྱན་སྦེ་དེ་སྦེ་བཞུགས་ས་ཨིན་ཟེར་མས། ད་དཔལ་ནཱ་ལེནྡྲ་གི་བསྟན་པ་འདི་ཁོ་གིས་ཡུན་རིངམོ་སྦེ་བསྐྱངས་སྦེ་འབད་ཞིནམ་ལས་བཞུགས་པའི་སྐབས་ལུ་ནུ་ད་ཡེ་ཤེས་ཀྱི་མཁའ་འགྲོ་མ་འདི་ཚུ་དང་དེ་ལས་དཔལ་འཁོར་ལོ་སྡོམ་པ་དང་ད་དེ་ཚུ་གིས་ལུང་བསྟན་གནང་སྟེ་འབད་ཞིནམ་ལས་ད་ཤུལ་མ་ད་དཀའ་ཕྲན་12་ད་དང་དུ་ལེན་ཞིནམ་ལས་ད་དཀའ་ཕྲན་12་དང་དཀའ་ཆེན་12་ཟེར། སྡོམ་གྱི་པཎ་ཆེན་ནཱ་རོ་ཏ་པ་གིས་དཀའ་བ་གནམ་མེད་ས་མེད་དཀའ་བ་དཔག་ཏུ་མེད་པ་ཅིག་སྤྱད་འབད་ཞིནམ་ལས་ཏེ་རྣལ་འབྱོར་དབང་ཕྱུག་ཆེན་པོ་ཏེ་རྗེ་བཙུན་ཏེ་ལོ་པའི་གི་ད་ཞབས་ས་ལུ་བྱོན། དེ་ལས་རྗེ་བཙུན་ཏེ་ལོ་པའི་ཞབས་ས་ལུ་ཨ་ནི་སྐབས་དེ་ནང་ལུ་དཀའ་བ་དཔག་ཏུ་མེད་པ་ཅིག་ཏེ་ལོ་12་ཀྱི་རིང་ཏེ་རྗེ་བཙུན་ཏེ་ལོ་པ་གི་ཕྱག་ཞུ་དཀའ་བ་ཆེན་པོ་12་སྤྱད་ཞིནམ་ལས་ཏེ་བླ་མ་ཏེ་གནམ་མེད་ས་མེད་བླ་མ་ཐུགས་མཉེས་ཏོག་ཏོ་འབད་ཞིནམ་ལས་མཛད། རྗེ་བཙུན་ཏེ་ལོ་པ་གིས་བཀའ་ག་གནང་མི་འདི་ཁོ་གིས་ཕྱག་ཞུ་འབད་ཞིནམ་ལས་དཀའཝ་སྤྱད། ཏེ་ནམ་ཅིག་གི་ཚེ་ཏེ་རྗེ་བཙུན་ཏེ་ལོ་པ་གིས་ཞབས་ལྷམ་འདི་ཕུལ་ཞིནམ་ལས་ཏེ་པཎ་ཆེན་ནཱ་རོ་ཏ་པའི་གི་དཔྱལ་བ་ལུ་བླུགས་ཅི། དེ་ལས་ཁོ་དྲན་མེད་བརྒྱལ། ད་ཨ་ནི་དྲན་མེད་བརྒྱལཝ་སངས་མི་སྒང་ལས་ཏེ་དྲན་མེད་བརྒྱལ་ས་ལས་ལོག་ལོག་པའི་སྒང་ལས་དེ་ལས་ཏེ་ཁོ་ཆོས་ཀྱི་གནས་ཚུལ་ཆོས་ཀྱི་དོན་དག་འདི་ཚུ་ག་ར་ཁོ་གིས་ཏེ་ཧ་གོ་སྦེ་འབད་ཞིནམ་ལས་ད་དང་པ་ལས་སྟོང་པ་ཉིད་ཀྱི་དོན་རྟོགས་ཟེར་མི་འདི་ཨིན་པས། ཏེ་ཀྱེ་ཧོ་འདི་ནི་རང་རིག་ཡེ་ཤེས་ཏེ། ངག་གི་ལམ་འདས་ཡི་གེའི་སྤྱོད་ཡུལ་མིན། ཏི་ལི་ངས་ནི་ཅི་ཡང་བསྟན་དུ་མེད། རང་གིས་རང་རིག་ཚུལ་འདི་ཤེས་པར་གྱིས་ཟེར། དེ་ལས་ཤེས་རབ་བཟང་པོ་གིས་དེ་གསུངས་སྦེ་འབད་ཞིནམ་ལས་ཏེ་ཆོས་ཀྱི་ངོ་སྤྲོད་གནང་སྦེ་སྦེ་ཏེ་ངོ་སྤྲོད་འདི་ཚུ་ག་ར་ཏེ་པཎ་ཆེན་ནཱ་རོ་ཏ་པ་གིས་ངོ་འཕྲོད་ཞིནམ་ལས་དེ་ལས་ཁོ་ཡང་སངས་རྒྱས་ལུ་གྱུར་སོ་ཡི་ཟེར་ཨིན་པས། ད་ཨ་ནི་སྐབས་འདི་ནང་ལུ་ཏེ་ཕྱི་ཁ་ལས་བལྟ་བའི་སྐབས་འདི་ནང་ལུ་ལྷམ་ཕུལ་འབད་ཞིནམ་ལས་དཔྱལ་བ་བླུགས་ཅི་ཅིག་ཨིན་པས། ཞེ་ས་མ་བརྗེ་བ་ཅིན། ཏེ་པཎ་ཆེན་རྗེ་བཙུན་ཏེ་ལོ་པ་གིས་ལྷམ་འདི་ཕུལ་འབད་ཞིནམ་ཏེ་པཎ་ཆེན་ནཱ་རོ་ཏ་པའི་གི་དཔྱལ་བ་ལུ་བླུགས་ཅིནམ་ད་ལུ་ཁོ་དྲན་མེད་བརྒྱལ། ད་ཨ་ནི་སྦེ་བླུགས་ཅི་ཅིག་མས། ཨིན་རུང་ནང་ན་ངོ་མ་འདི་ད་ནི་ཆོས་ཀྱི་གནས་ཚུལ་འདི་ངོ་མ་འབད་ཞིནམ་ལས་བརྡ་སྤྲོད་པའི་ཨིན་ཟེར་ཨིན་པས། ད་ཨ་ནི་ལས་བཟུང་སྦེ་འབད་ཞིནམ་ལས་ད་ཁོ་ཡང་མཆོག་གི་དངོས་གྲུབ་ཐོབ་སྦེ་འབད་ཞིནམ་ལས་ཏེ་ཁོ་རའི་གི་རྩ་བའི་བླ་མ་རྗེ་བཙུན་ཏེ་ལོ་པ་དང་ཁོ་གི་བར་ན་ལུ་ཁྱད་པར་ག་ནི་མེདཔ་འགྱོ་སྦེ་འབད་ཞིནམ་ལས་ཏེ་ང་བཅས་ར་གི་འཛམ་བུ་གླིང་འདི་ནང་ལུ་ད་མཆོག་ཟུང་རྣམ་པ་གཉིས་ཨིན་ཟེར། ད་པཎ་ཆེན་ནཱ་རོ་ཏ་པ་དང་པཎ་ཆེན་རྗེ་བཙུན་ཏེ་ལོ་པ་ད་ཨ་ནི་ཁོང་གཉིས་འདི་ལུ་ད་མཆོག་ཟུང་རྣམ་པ་གཉིས་ཨིན་ཟེར་དེ་སྦེ་ད་སྔོན་མ་ལས་འགོ་བཙུགས་འབད་ཞིནམ་ལས་ད་ལྟོ་གི་བར་ན་ཡང་ད་རྒྱ་གར་དང་བོད་དང་། ད་གསུམ་པ་འདི་ནང་ལུ་མངའ་བདག་མཻ་ཏྲི་པ་ཟེར་མི་འདི་ཨིན་པས། པཎ་ཆེན་ནཱ་རོ་ཏ་པ་གིས་ཁོ་རའི་གི་སློབམ་ད་ཁོ་རའི་གི་ལྕམ་ནི་གོ་མ་དང་དེ་བཟུམ་སྦེ་ཞིནམ་ལས་མཆོག་ཏུ་གྱུར་པའི་གི་པཎྜི་ཏ་བརྒྱད་པཎ་ཆེན་བརྒྱད། གྲུབ་པ་བརྙེས་པའི་གི་གྲུབ་ཐོབ་108། བརྟུལ་ཞུགས་སྤྱོད་པ་50་ལ་སོགས་པ་ཁོ་གི་སློབ་མ་ལེ་ཤ་ཅིག་བྱོན་པའི་གི་ནང་ལས་ད་གཙོ་བོ་རང་སྲུང་གི་ཆེ་བ་བརྒྱད་ཟེར་ད་ཁོ་ར་དང་ཁྱད་པར་མེད་པའི་གི་པཎྜི་ཏ་བརྒྱད་ཡོད་ཟེར་མས། གྲུབ་ཐོབ་བརྒྱད། ད་དེ་ཚུ་གི་བརྒྱད་ཀྱི་ནང་ལས་ཡང་མཆོག་ཏུ་གྱུར་པ་དྲག་ཤོས་འདི་ད་མངའ་བདག་མཻ་ཏྲི་པ་ཟེར་མི་འདི་ཨིན་ཟེར། ད་མངའ་བདག་མཻ་ཏྲི་པ་ཟེར་མི་འདི་ག་ཏེ་བྱོན་ཡི་ཟེར་བ་ཅིན་རྒྱ་གར་གྱི་ཡུལ་དབུས་ག་བི་ལ་ཟེར་མི་འདི་གི་ད་གྲོང་ཁྱེར་ནང་ལུ་སྐུ་འཁྲུངས། སྐུ་ན་ཆུང་ཀུ་གི་སྒང་ལས་ར་ད་ཕྱི་པ་དང་ནང་པའི་གི་རིག་གནས་འདི་ཚུ་ག་ར་སྦྱངས། དེ་ཚུ་ག་ར་ཁོ་གི་ཐུགས་ལུ་ཚུད་སྦེ་འབད་ཞིནམ་ལས་ཏེ་ཁོ་མཁས་པ་ཐོན་ནུག། དེ་ལས་ཁོ་གིས་པཎ་ཆེན་ནཱ་རོ་ཏ་པ་དང་གཅིག་ཁར་ལུ་རྩོད་པ་རྐྱབ་པར་བྱོན་པའི་སྐབས་སུ་ཏེ་ཁོ་གིས་རྩོད་པ་ག་དེམ་ཅིག་རྐྱབ་སྟེ་འབད་ས་ཅི་རུང་ཏེ་པཎ་ཆེན་ནཱ་རོ་ཏ་པ་ལུ་རྩོད་པ་མ་ཐུབ་པས། རྩོད་པ་མ་ཐུབ་ཞིནམ་ལས་དེ་ལས་ཁོ་གིས་པཎ་ཆེན་ནཱ་རོ་ཏ་པའི་གི་སློབ་མ་སྦེ་ཞུ། པཎ་ཆེན་ནཱ་རོ་ཏ་པའི་གི་ཞབས་ས་ལས་ཏེ་གསང་སྔགས་ཏེ་ཕྱི་པ་དང་གསང་སྔགས་ནང་པ་ཟེར་བརྩི་ནི་ཡོད། ཏེ་གསང་སྔགས་ཕྱི་ནང་གི་རྒྱུད་སྡེ་འདི་ཚུ་ག་ར་ཁོ་གིས་གསན། དེ་ལས་ཤུལ་མ་ལུ་ད་སྙིང་པོ་སྟོན་པའི་གི་གདམས་ངག་ཟེར་ད་གདམས་ངག་ངོ་མ་ཅིག་འཚོལ་ནི་གི་དོན་ལུ་ཏེ་ཁོ་གནམ་མེད་ས་མེད་དཀའཝ་སྤྱད་འབད་ཞིནམ་ལས་ཏེ་རྒྱ་གར་ལྷོ་ཕྱོགས་ཁ་ཐུག་ལྷོ་ཕྱོགས་དཔལ་གྱི་རི་ཟེར་མི་འདི་ནང་ལུ་བྱོན། ལྷོ་ཕྱོགས་དཔལ་གྱི་རི་ནང་ལུ་དེ་ནང་ལུ་ག་བཞུགས་ནུག་ཟེར་བ་ཅིན་ཏེ་རི་ཁྲོད་དབང་ཕྱུག་ཆེན་པོ་ད་གྲུབ་ཆེན་ཤ་བ་རི་པ་ཨིན་དོ་མས། ད་ནཱ་ཁོ་བཞུགས་ཡི་ཟེར་ཏེ་ཁོ་གི་ཞབས་ས་ལུ་བྱོན། དེ་ནང་ལས་གདམས་ངག་འདི་ཚུ་ཡོངས་སུ་རྫོགས་པ་སྦེ་གསན་སྦེ་འབད་ཞིནམ་ལས་དེ་ལས་ཁོ་ཡང་གྲུབ་པ་ཐོབ་ཅི་ཟེར། མངའ་བདག་མཻ་ཏྲི་པ་ཟེར་མི་འདི་གྲུབ་པ་ཐོབ་ཅི་ཟེར། ད་གྲུབ་པ་ཐོབ་ཟེརཝ་ད་ལུ་གྲུབ་པ་ཐོབ་ཟེར་འདི་ལུ་ཚེ་འདི་ལུ་གྲུབ་པ་ཐོབ་མི་ཡོད། མཆོག་གི་དངོས་གྲུབ་ཐོབ་མི་ཡོད། དེ་ལས་བར་དོ་ལུ་མཆོག་གི་དངོས་གྲུབ་ཐོབ་མི་ཡོད། ད་ཨ་ནི་འབད་བའི་སྐབས་དེ་ནང་ལུ་མངའ་བདག་མཻ་ཏྲི་པ་ཟེར་མི་འདི་བཟུམ་ཅིག་འབད་བ་ཅིན་ད་ཁོ་རྣལ་འབྱོར་གྱི་དབང་ཕྱུག་ཆེན་པོ་ཅིག་ཨིན། ད་ཁོ་གིས་མཆོག་གི་དངོས་གྲུབ་འདི་བར་དོ་ལུ་ཐོབ་ཐོབཔ་ཨིན་ཟེར། བར་དོ་ལུ་མཆོག་གི་དངོས་གྲུབ་བརྙེས་པའི་མཆོག་གི་དངོས་གྲུབ་ཐོབ་པའི་གི་ཚུལ་བསྟན་སྦེ་འབད་ཞིནམ་ལས་སངས་རྒྱས་ཏེ་བྱོན་བྱོནམ་ཨིན་ཟེར། ད་ཨ་ནི་འབདཝ་ད་ལུ་རྒྱ་གར་འཕགས་པའི་ཡུལ་ནང་ལུ་ད་ཉི་མ་དང་ནམ་མཁའ་གི་ཉིམ་དང་ཟླཝ་བཟུམ་སྦེ་ཡོངས་སུ་གྲགས་པའི་གི་ད་པཎ་ཆེན་ཏེ་ནཱ་རོ་མཻ་ཏྲི་པ་ཟེར་ད་ཨ་ནི་སྦེ་ཞིནམ་ལས་བཤད་ནི་ཡོད་ཟེར། ད་པཎ་ཆེན་ནཱ་རོ་པ་དང་མཻ་ཏྲི་པ་ཁོང་གཉིས་ཀྱི་ཞབས་ས་ལས་ད་བཀའ་བརྒྱུད་ཀྱི་ཆོས་སྐོར་འདི་ཚུ་ཆོས་འདི་ད་བཀའ་བརྒྱུད་ཀྱི་ད་ཆོས་མཛད་ཨིན་མས། ད་ཆོས་འདི་ཚུ་ག་གིས་གསན་ཡི་ཟེར་བ་ཅིན་ཏེ་བོད་གངས་ཅན་གྱི་ལྗོངས་ནང་ལས་བྱོན་པའི་གི་སྒྲ་སྒྱུར་གྱི་རྒྱལ་པོ་མར་པ་ལོ་ཙཱ་ཟེར་མི་འདི་ཏེ་ཁོ་དཀའ་བ་དཔག་ཏུ་མེད་པ་ཅིག་མར་རྒྱ་གར་ནང་ལུ་བྱོན། དེ་ལས་འབད་ཞིནམ་ལས་ཁོ་གིས་པཎ་ཆེན་ནཱ་རོ་ཏ་པ་དང་མངའ་བདག་མཻ་ཏྲི་པ་ཟེར་མི་འདི་ཁོང་གཉིས་ཁོ་གི་རྩ་བའི་བླམ་གཙོ་བོ་སྦེ་བསྟེན་ཞིནམ་ལས་ཏེ་ཆོས་འདི་ཚུ་ག་ར་ཁོ་གིས་གསན་ཡི་ཟེར། ད་དེ་ཚུ་གསན་མི་གི་ལོ་རྒྱུས་འདི་ལོག་ཤུལ་མ་མར་སྒྲ་སྒྱུར་མར་པ་ལོ་ཙཱ་ཁོ་རའི་གི་རྣམ་ཐར་གྱི་སྐབས་ལུ་མར་འོག་ལས་བཤད་ནི་སྦེ་བཞག། ད་ཨ་ནི་འབདཝ་ད་ལུ་རྒྱ་གར་འཕགས་པའི་ཡུལ་ནང་ལུ་བྱོན་པའི་གི་ད་གྲུབ་ཐོབ་འདི་ཚུ་གི་ད་རྣམ་ཐར་ལས་ད་རྒྱས་རྒྱས་བཟུམ་ཅིག་འབད་བ་ཅིན་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ལ་སོགས་པ་ད་དེ་བཟུམ་མའི་གི་ཆོས་འབྱུང་རྒྱས་རྒྱས་ཚུ་ནང་ལུ་གཟིགས་དགོ་ཟེར་མས། ད་ལྟོ་འདི་ནང་ལུ་སྐྱབས་རྗེ་དགེ་འདུན་རིན་ཆེན་ཁོ་ར་གིས་གསུང་བཏང་བཏུབ་པའི་ཞིནམ་ལས་ད་བློ་གསརཔ་འདི་ཚུ་གི་སེམས་ཁ་ལུ་བཞག་ནི་གི་དོན་ལུ་སེམས་རང་རང་སོ་སོ་གི་སེམས་ཀྱི་བློ་གསརཔ་ཚུ་གི་སེམས་ཁ་ལུ་དད་པའི་གི་ས་བོན་ཅིག་བཞག་ནི་གི་དོན་ལུ་ད་དེ་ནང་ལུ་མདོར་བསྡུས་མདོར་བསྡུས་རེ་བཀོད་དེ་གནང་གནངམ་ཨིན་ཟེར། པཎ་ཆེན་ད་རྗེ་བཙུན་ཏེ་ལོ་པའི་རྣམ་ཐར་མདོར་བསྡུས་ཅིག། པཎ་ཆེན་ནཱ་རོ་ཏ་པའི་རྣམ་ཐར་མདོར་བསྡུས་ཅིག། རྣལ་འབྱོར་གྱི་དབང་ཕྱུག་ཆེན་པོ་ད་མི་ཏྲ་པའི་གི་རྣམ་ཐར་མདོར་བསྡུས་ཅིག་འབད་ཞིནམ་ལས་ད་ཨ་ཙི་རེ་ཨ་ཙི་རེ་སྦེ་དེ་སྦེ་གསུངས་ཏེ་བཞག་སྟེ་ཡོད། ད་ཨ་ནེམ་ཅིག་གིས་ལྷོ་འབྲུག་ཆོས་འབྱུང་བློ་གསར་རྣ་བའི་རྒྱན་ལས་རྒྱ་གར་འཕགས་པའི་ཡུལ་ནང་ལུ་པཎ་གྲུབ་འདི་ཚུ་གིས་པཎྜི་ཏ་འདི་ཚུ་གིས་བསྟན་པ་ག་དེ་སྦེ་བདག་འཛིན་འབད་དེ་འོང་ཡི་ག་ད་དེ་ཚུ་གི་ཚུལ་ལུ་མདོ་ཙམ་ཅིག་བསྟན་པའི་གི་ཏེ་སྐབས་གཉིས་པ་འདི་རྫོགསཔ་ཨིན་ཟེར། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།